ຄ່າທົດສອບຂັບລົດຈັກກະຍານຍົນ ລົດຍົນ. ທ່າທີໜຶ່ງ ທ່າທີສອງ ເອີ ສອງທ່ານີ້ລະບໍ່ຜ່ານ. ໂອ້ຍ ຂີ້ຮ້າຍຄັກ. ອັນທ່າທີສາມນີ້ວ່າຍາກ ເອີ ເຂົ້າໃຈຢູ່. ເນຍ ທ່ານີ້ບໍ່ຜ່ານດອກ ເພາະວ່າຕ້ອງເອົາລົດເກັງມາຈັ່ງຊິຜ່ານ. ຖ້າລົດກະບະມານີ້ແຮ່ງມືໃໝ່ແຮ່ງແລ້ວເລີຍ. ມັນບໍ່ໝູເດ້. ໃບຂັບຂີ່ຊື້ໄມ່ໄດ້ ຖ້າຢາກໄດ້ຕ້ອງທຳເອງ. ເອີ ຮອບທີສາມບໍ່ໄດ້ກໍເຮັດໄປເລື້ອຍໆ. ເອົາເຮັດຈົນມັນໄດ້ພຸ້ນລະ. ບໍ່ໄດ້ມື້ນີ້ກໍໄປເຮັດຢູ່ໜອງຄາຍກໍໄດ້ຕົວະ. ຄັນ 3 ເດືອນບໍ່ໄດ້ເຮັດ ຈັກຊິວ່າຈັ່ງໃດເນາະ. ເຮັດເຕັມທີ່ແລ້ວເດ້.